ສະບາຍດີອີກລອບຈ້າພີ່ນ້ອງ ສຸກສະບາຍດີຕອນສວຍໆເດີຈ້າເດີທຸກຄົນ. ສະບາຍດີເບິດສູ່ຜູ້ສູ່ຄົນເດີຈ້າພີ່ນ້ອງຈ້າ. ຫຼັງຈາກປ້າບົວຕຽມເຂົ້າຕຽມຂອງຂາຍຂອງປ້າບົວເສັດແລ້ວ ປ້າບົວກະລົງມາທົ່ງນາພີ່ນ້ອງ ຕາມລູກໆກັບພໍ່ເພິ່ນລົງມາ ພາພີ່ພານ້ອງມາອັບເດດເບິ່ງວ່າລູກໆກັບພໍ່ເພິ່ນພາກັນເຮັດຫຍັງຕອນນີ້. ໄປເບິ່ງນຳກັນພີ່ນ້ອງ. ຝົນກະປ່ອຍໆເດ້ພີ່ນ້ອງເອີຍ ຝົນກະປ່ອຍໆ ພໍດີ ພໍດີ ພໍດີເຮັດວຽກມ່ວນຊ່ຳນີ້ ພໍດີບໍ່ເມື່ອຍນະເນາະພີ່ນ້ອງ. ໄຮ່ນີ້ເພິ່ນບໍ່ທັນໄດ້ໄຖ ເມື່ອວານພໍ່ລູກເພິ່ນໄຖກັນທັງວັນ ກະແລ້ວລະຈ້າ ບໍລິເວນຄອກ ທີ່ເປັນຄອກນາ ເປັນຮົ້ວນານີ້ຈ້າພີ່ນ້ອງ ເຮັດອ້ອມງົວໄວ້ ຕອນບໍ່ທັນໄດ້ເຮັດນາຫວ່ານ ຕົກກ້າຫັ້ນເດ້ພີ່ນ້ອງ ກໍບໍ່ຄ່ອຍມີເວລາລົງມາເຝົ້າ ກໍເລີຍເຮັດຮົ້ວນາອ້ອມໄວ້ ອ້ອມຕະກ້າຫັ້ນນະພີ່ນ້ອງ ກໍເລີຍມັນມີຮົ້ວເຈາະໜຶ່ງ ຢູ່ພື້ນທີ່ນາ ຖຽງນາ. ໄປ ໄປ ໂອ້ຍ ສາຍໄຟບໍ່ນີ້ ຊິບໍ່ຊັອດຫົວແມ່ນ້ອງບອຍຊະບໍ່ພີ່ນ້ອງ? ຕາມໄປເບິ່ງນຳກັນເນາະ ນ້ອງບິກນ້ອງບອຍກຳລັງຂະໝັກຂະແໝ້ນ ສຽງລົດໄຖພີ່ນ້ອງເອີຍ ສະໜັ່ນຫວັ່ນໄຫວ ຄືລະດູເຮັດໄຮ່ເຮັດນາແລ້ວບາດນີ້. ແນມໄປທາງໃດກໍມີແຕ່ພາກັນໄຖນາກັນແຊວໆ. ສາມພໍ່ລູກເພິ່ນກໍລຸຍໄດ້ຫຼາຍເຕີບແລ້ວເດ້ພີ່ນ້ອງເອີຍ. ນີ້ ທາງຫຼັງປ້າບົວນະຄືໄຖແລ້ວເບິດແລ້ວເມື່ອວານ ແຕ່ປ້າບົວກໍບໍ່ໄດ້ມາອັບເດດໃຫ້ເບິ່ງດອກ ເພາະວ່າປ້າບົວກໍຫຍຸ້ງໆໆຢູ່ໃນເຮືອນຂາຍຂອງ ຢູ່ຄົນດຽວຊາວໜ້າຊາວຫຼັງ. ສາມເຖິກພີ່ນ້ອງ ຄືຊິບໍ່ໄດ້ຈ້າງໃຜມາຊ່ອຍລະປີນີ້. ອໍ ນ້ອງໝູກໍລົງມາຊ່ອຍເຂົາໄດ້. ດຽວປ້າບົວໃສ່ເບິ່ງ. ໂອ້ໂຫ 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 ກ້າມໃຫຍ່ນ້ອງບອຍພີ່ນ້ອງ ກຳລັງໄຖ ເບິ່ງພຸ້ນ ເຂົາເຈົ້າກໍໄຖກັນແຊວໆ ຝົນກໍລິນປ່ອຍໆໆໆ ພໍດີເລີຍນີ້ ພໍດີມ່ວນ ເຮັດວຽກນີ້ພໍດີບໍ່ເມື່ອຍ. ນ້ອງໝູລາວອ້ອນອ້າຍບິກລາວ ນ້ອງໝູຄົນຂະຫຍັນກໍລົງມານຳບໍ? ມື້ເຊົ້າກໍກວນແມ່ຢູ່ຫັ້ນ. ອຸ້ຍ ສະບາຍດີບໍ່ແມ່? ສະບາຍດີຄົນສວຍ. ເບິ່ງແນ່ພີ່ນ້ອງ ເບິ່ງແນ່. ສະບາຍດີ ລູກສາວປ້າບົວ ບໍ່ແມ່? ປ້າບົວບໍ່ມີລູກສາວກໍເອົາເພິ່ນນີ້ລະຈ້າເປັນລູກສາວ. ແພງແທ້ໆເດີ ຮັກເພິ່ນຂະໜາດເດີນີ້ເດີ. ເພິ່ນໄປຂີ່ລົດ. ພີ່ ພີ່ມາເບິ່ງກ້ອງພີ່ລູກມາ. ນີ້ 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 ພໍ່ນ້ອງບອຍພາລູກໆມາລຸຍ ແຕ່ເຊົ້າ. ສະບາຍດີພໍ່ແມ່ພີ່ນ້ອງ ຝົນຕົກມື້ນີ້ນະ ຝົນລິນປ່ອຍໆເນາະ ຝົນລິນປ່ອຍໆ ພໍດີແລ້ວເຮັດວຽກມ່ວນ. ບົວກໍປິດຮ້ານໄວ້ພີ່ນ້ອງ ປິດຮ້ານໄວ້ເພື່ອລົງມາອັບເດດໃຫ້ພີ່ໃຫ້ນ້ອງເບິ່ງ. ດຽວຈັກໜ້ອຍກໍກັບຂຶ້ນ ໄປ ໄຖວານນີ້ ໄຖເມື່ອວານທັງວັນ ແຕ່ບໍ່ໄດ້ລົງມາໃຫ້ພີ່ໃຫ້ນ້ອງເບິ່ງນຳ. ບິກຊີ ສະບາຍດີປ້າລຸງ ເປັນຈັ່ງໃດ? ຫິວເຂົ້າ ວ້າຍ ຫິວເຂົ້າ ເມື່ອຍບໍ່ລະ? ບໍ່ເມື່ອຍ ເມື່ອຍຢູ່ບໍ່ລູກ? ໄດ້ໄຖຢູ່ບໍ່? ໄດ້ໄຖ ໄຖຈັກໄຮ່ແລ້ວ? ສອງສາມ ສອງສາມໄຮ່ແລ້ວ. ບໍ່ເຊື່ອນະ ຄັນບໍ່ໄຖໃຫ້ປ້າໃຫ້ລຸງເບິ່ງກ່ອນນີ້ນະ. ລົງມາບໍ່ເຫັນຕອນເພິ່ນໄຖ ເຫັນຕອນເພິ່ນພັກເມື່ອຍພີ່ນ້ອງ ເຫັນແຕ່ບັກອ້າຍບອຍໄຖຫັ້ນນະ. ພີ່ນ້ອງເພິ່ນກະໄຖກັນແຊວໆ. ໂອ້ຍ ຝົນກໍພໍດີງາມ ບໍ່ໄດ້ຊ່ຳໜຶ່ງ. ເຮັດອີ່ຫຍັງຫັ້ນນະ ນັ່ງຄົງມຸກ. ເອົາ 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 ແນມໄປຫາງນາຂຽວຊະອຸ່ມ ບໍ່ແມ່ນເຫັດລັກອອກແລ້ວບໍ່ເນາະພີ່ນ້ອງເອີຍ. ເຫັດຂາວ ຍິ້ມ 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 ຍິ້ມບໍ່ ຍິ້ມບໍ່. ໂອ້ຍ ຝົນຖືກໜ້າກ້ອງແລ້ວບໍ່ຈັກນີ້ນະ ລາຍໆ ບໍ່ຈັກເນາະ ບັງກາຍໝູ່ໄວ້. ບິກຊີກໍປີນີ້ໄດ້ໄຖນາແລ້ວໄດ໋ພີ່ນ້ອງເອີຍ. ຊ່ອຍພໍ່ຊ່ອຍອ້າຍໄດ້ແລ້ວເດ້ ເປັນບ່າວແລ້ວ ບິກຊີກໍໄດ້. ປາດຄູ່ໄປໂລດນຳເດ້ ປາດຄູ່ໄປໂລດ. ໃສ ໃຫ້ບິກຊີໂຊສີມືໃຫ້ພີ່ໃຫ້ນ້ອງເບິ່ງກ່ອນດູ. ໃຫ້ປ້າໃຫ້ລຸງເອົາ ກະໂທເບິ່ງວ່າໄຖນະ ຊັ້ນເພິ່ນບໍ່ເຊື່ອໄດ໋ວ່າໄຖໄດ້. ລອງເບິ່ງ ລອງເບິ່ງລູກ ລອງເບິ່ງ. ດຽວແມ່ຊິລົງໄປສ່ອງເບິ່ງເຂົ້າຫວ່ານ ແລ້ວແມ່ກໍຊິກັບຂຶ້ນຫ້າງແລ້ວ. ເຂົ້າທີ່ປ້າບົວຫວ່ານໄວ້ກໍເລີ່ມເຫັນແລ້ວເດ້ພີ່ນ້ອງ ເລີ່ມເຫັນວ່າເປັນຂຽວໆຂຶ້ນມາແລ້ວຈ້າ. ກໍອອກງາມຢູ່ເນາະ ແຕ່ວ່າແຖວນີ້ຄືຍັງບໍ່ເຫັນຢູ່ຊັ້ນ. ຕາຍດິກນ້ຳ. ບໍ່ແມ່ນຊິບໍ່ອອກອີກແລ້ວບໍ່? ຕາຍດິກນ້ຳ. ບໍ່ແມ່ນຊິໄດ້ຫວ່ານໃໝ່ບໍ່? ນີ້ຫາກໍເຫັນຫົວຂາວໆຢູ່. ເລີ່ມອອກແລ້ວບໍ່ເຖົ້າ? ຕົກມານີ້ຊິອັນນັ້ນ ຢ້ານແຕ່ຝົນນ້ຳລົງມາແຫຼະເນາະ ຢ້ານມາແຊ່ນ້ຳອີກ. ໂອ້ຍ ຕາຍໂລດ ຊິໄດ້ເຮັດໃໝ່. ນ້ອງໝູຈ້າ ໂອ້ຍ ຕິດຕາມທຸກຊັອດລູກສາວຂ້ອຍ. ມາເລັວໆ ກະດືກະດືກະດື. ໝ່ອງອັນເພິ່ນດິນຊຸ່ມໆ ເພິ່ນກໍອອກງາມຢູ່ເດ້ນະ ຂຽວຊະອຸ່ມແລ້ວພີ່ນ້ອງເອີຍ. ອອກກ່ອນຕົວນີ້. ເຫຼືອແຕ່ໝ່ອງແຫ້ງໆເນາະ. ບັດ ຂຽວເປັນຫຍ່ອມໆ. ໂອ້ຍ ພີ່ນ້ອງເພິ່ນຖ່າຍເສື້ອ ຖ່າຍໄຮ່ຖ່າຍນາ. ຖ້າບໍ່ອອກນີ້ມັນກໍຊິບໍ່ໄດ້ເຮັດໃໝ່ອີກຊະບໍ່ເຮີ້ຍ. ກໍເລີ່ມມີຕັ້ງໜໍ່ຢູ່ເນາະ ເລີ່ມເຫັນໜໍ່ໆ. ແຕ່ຝົນມາຢຽບ ຍັງວ່າ ແຕ່ຝົນບໍ່ມາຢຽບ ມັນຊິອອກເລີຍ. ຄັນຕົກປ່ອຍໆ ພໍສ່ຳນີ້ກໍ ໂອ້ຍ ພໍດີຄັກໂລດແຫຼະເນາະ. ຄັນແຮງນ້ຳມາກວ່ານີ້ ຄືມື້ອັນວັນເກີດເຈຊີນະກະແຍ່ເລີຍແຫຼະພີ່ນ້ອງເອີຍ ຕ້ອງໃຊ້ຄຳວ່າແຍ່ເລີຍແຫຼະບໍ. ສັງເກດການ ຜູ້ຈັດການສັງເກດການ. ນີ້ ແຕ່ແຖວນັ້ນນະອອກງາມໆ. ມັນຊຸ່ມເດ້ ແຕ່ກີ້ມັນເປັນຂອງເຟືອງ. ງາມດີ. ວ່າເຮົາຈູດຂີ້ແກບແລ້ວມັນ ເຮົາຫວ່ານແລ້ວມັນດິນຊຸ່ມ ມັນອອກເນາະ ເລີຍ. ແຕ່ກໍເລີ່ມຂຽວໆ ໂອ້ຍ ຊື່ນອົກຊື່ນໃຈຂຶ້ນມາແດ່ແລ້ວລະ ເຫັນສ່ຳນີ້. ປີທີ່ແລ້ວມັນບໍ່ເປັນແບບນີ້ເດ້ພີ່ນ້ອງ ມັນບໍ່ອອກຊະເລີຍນະ. ທາງນີ້ກໍ ອອກເປັນຫຍ່ອມໆໆ. ພໍ່ນ້ອງບອຍຫວ່ານສອງລອບປີທີ່ແລ້ວ ຍັງບໍ່ໄດ້ ລອບສອງກໍໄດ້. ຫວ່ານແລ້ວນົກກະຈາບມາກິນນີ້ໝົດ. ນົກເກັບ ນົກກໍຫຼາຍຫຼາຍ ເກັບ. ນີ້ກັບທາງນີ້ເດ້ ງາມດີ. ຢ້ານທາງນີ້. ປູກຖົງຂະໜົມຍັງລົງໄປປົກໜໍ່ເຂົ້າໄວ້ຢູ່ນະເຖົ້າເອີຍ. ເຂີ່ຍອອກແດ່ເຖົ້າ. ໂຕນີ້ກຳລັງອອກ ໄຮ່ນີ້ ໄຮ່ນີ້ຖືວ່າອອກສົມບູນຢູ່ໄດ໋ນີ້ເນາະ. ຖືວ່າອອກສົມບູນຢູ່ ພີ່ນ້ອງເຫັນຂາວຫຼາຍຢູ່ ເຫັນເປັນຕັ້ງໜໍ່ຂາວໆ ສະຫຼັບຂຽວ. ຮະ? ອ້າວ ອອກກະກົບໂລດແລ້ວເຖົ້າ ກົບເຫງົາໄວ້ເລີຍ. ກົບເຫງົາໄວ້ເລີຍ ກົບເຫງົາໄວ້ເລີຍເນາະພີ່ນ້ອງ. ກັບຂຶ້ນມາຫາລູກໆກັນຕໍ່ພີ່ນ້ອງເອີຍ. ໂອ້ຍເນາະ ເຮັດເບິດມື້ກໍໄດ້ເດ້ມື້ນີ້ ເບິ່ງຊົງນີ້ ອາກາດແບບນີ້ ສ່ຳນີ້ພໍດີແຫຼະ ຝົນຢ່າລົງມາແຮງເດີ ໜໍ່ເຂົ້າແມ່ນ້ອງບອຍຊິເນົ່າ. ພໍສ່ຳນີ້ລະ ພໍດີຈົບພໍດີງາມ ປ່ອຍໆໆໆ ແນວນີ້ລະ. ສາມເທິກເຂົາເຈົ້າສາມັກຄີກັນ ປ່ຽນກັນເຂົ້າ ປ່ຽນອັນອອກພີ່ນ້ອງ. ສະບາຍດີປ້າລຸງ. ໂອ້ຍ ເປັນຈັ່ງໃດ ອາກາດດີຢູ່ໃດບອຍ? ບໍ່ເມື່ອຍໃດມື້ນີ້ລູກ? ພັບຕິ ຖ່າຍຄລິບບໍ່ໄດ້. ມັນຖືກຄົນໜ້ອຍໜຶ່ງ ມັນຈະຫຼິ້ນໄປເອງເລີຍ. ໂທລະສັບ ຫ່ວງແຕ່ໂທລະສັບ ເພາະວ່າເພິ່ນບໍ່ຄ່ອຍອັນນັ້ນປານໃດເນາະ ເພິ່ນບໍ່ຄ່ອຍມີລາຄາປານໃດ ບໍ່ໄດ້ກັນນ້ຳກັນຝົນ. ເອົາສ່ຳເຮົາມີນີ້ລະເນາະພີ່ນ້ອງ. ພີ່ນ້ອງ ຕ້ອງມີຄົນຕັ້ງລ້ອງໃຫ້ກ່ອນ ຈັ່ງຄ່ອຍໄຖເປັນ. ໄຖນາກໍຢາກໄຖແນວໃດກໍໄຖໄປໂລດ. ເບິ່ງໄປເລື້ອຍໆ ກຳລັງເຮັດເອົາເລີຍ. ເກັ່ງໄປເລື້ອຍໆ ໃຫ້ແລ້ວ ໃຫ້ນ້ອງເພິ່ງເຮັດໃຫ້ລູກ ນ້ອງກໍເພິ່ງຊິຫັດເຮັດປີນີ້. ລົງຄອງ ໃຫ້ເທີຈັບດຸໆ ໃຫ້ເທີເຂົ້າໄຖດຸໆ ເຂົ້າໄຖບ່ອຍໆ ດຽວກໍຊິນເອງ ຊິໄດ້ແບ່ງເບົາແຮງກັນໄປນຳ. ນ້ອງມັນຄືບໍ່ໄປໄຖນຳ? ເພື່ອນນ້ອງບອຍມາໄຖນາຊ່ອຍນ້ອງບອຍ. ນ້ອງມັນຄືບໍ່ໄປໄຖ ບໍ່ລອງຕອກວ່າເດ້. ອ້າຍມຶງໄຖນາລະໄປໄໝ? ໄຖໃນອອກນອກແລ້ວ. ຂອງເຈົ້າແລ້ວລະບໍ່ບັກຫຳ? ແລ້ວແລ້ວ. ຫວ່ານຍາມໃດອີກ? ແລ້ວແລ້ວ. ຫວ່ານແລ້ວຮຽບຮ້ອຍບໍ່ເຈົ້ານະ? ຍັງ ຍັງ. ອໍ ໄຖໝົດແລ້ວ. ອໍ ມື້ນີ້ກໍເລີຍມາຊ່ອຍນ້ອງບອຍ ແຕ່ກໍດີແລ້ວ ເພາະວ່າມື້ນີ້ມັນບໍ່ແດດ. ພີ່ນ້ອງ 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 ດຽວເລີຍ ຍົກໄດ້ແມ່. ໄປເລີຍເດ້ ໄປເລີຍເດ້. ໂອ້ຍ ບິກເອີຍ ໂຕ ຮູ້ສຶກວ່າໂຕຊິໃຫຍ່ກວ່າອ້າຍເລີຍໄດ໋ພີ່ນ້ອງ. ເພິ່ນຊິໃຫຍ່ ເພິ່ນຊິສູງກວ່າອ້າຍບອຍອີກໄດ໋ ນ້ອງບິກນະ. ໂດຍພີ່ນ້ອງ ເອົາເປັນວ່າປ້າບົວກໍຊິເກັບພາບບັນຍາກາດຢູ່ທົ່ງໄຮ່ທົ່ງນາໄວ້ສ່ຳນີ້ກ່ອນເດີຈ້າພີ່ນ້ອງຈ້າ. ຝົນກະເລີ່ມລົງເມັດຊິໜາມາ ໜາມາແລ້ວພີ່ນ້ອງ. ເກັບພາບບັນຍາກາດຝົນປ່ອຍໆໄວ້ສ່ຳນີ້ແຫຼະພີ່ນ້ອງ. ຂອບຄຸນ ຂອບຄຸນທີ່ເຂົ້າມາຕິດຕາມ ເຂົ້າມາເບິ່ງ ເຂົ້າມາຊົມປ້າບົວ ແລະ ລູກໆນະຈ້າ ນະຈ້າ. ຝາກພີ່ຝາກນ້ອງໃຫ້ກຳລັງໃຈເພິ່ນ ກົດໄລ ກົດແຊ ກົດຕິດຕາມໃຫ້ປ້າບົວ ຜ່ານກົດຢູທູບອີກຄັ້ງ ພີ່ນ້ອງ ຝາກອີກຄັ້ງ. ປ້າບົວກໍຊິເວົ້າຢ້ຳໆຢູ່ນີ້ລະຈ້າ ຂໍຢ້ຳໆຢູ່ນີ້ລະຈ້າ. ບໍ່ວ່າກັນເດີພີ່ນ້ອງຈ້າ ຜິດພາດປະການໃດກໍຂໍໂທດຂໍອະໄພເດີຈ້າເດີ. ປ້າບົວກັບມືໃໝ່ຫັດຂັບ ອະໄລກໍບໍ່ຄ່ອຍລື່ນ ບໍ່ຄ່ອຍໄຫຼ ກະຢ່າວ່າປ້າບົວເດີຈ້າພີ່ນ້ອງຈ້າ. ໂອເຄ ຄລິບນີ້ກະສະບາຍດີ ບາຍບາຍພີ່ນ້ອງ ບາຍ ສະບາຍດີ. ອອກມາແລ້ວ ອອກມາແລ້ວບັກເຖິກ.